କାମାକ୍ଷାନଗର ଖଟୁଆ ହତାରେ ଦେଖିବାକୁ ମିଳିଛି ସାରଥୀ ବାବାଙ୍କ ପୂଜା ଅର୍ଚ୍ଚନା। ଢେଙ୍କାନାଳ ଜିଲ୍ଲା କାମାକ୍ଷାନଗର ଖଟୁଆ ହତାରେ ସାରଥୀ ବାବାଙ୍କ ପୂଜା ପାଇଁ ଶତାଧିକ ଲୋକଙ୍କ ଭିଡ଼। ଘଣ୍ଟା ଘଣ୍ଟା ଧରି ବାଦ୍ୟଯନ୍ତ୍ରର ତାଳେ ତାଳେ ଚାଲିଲା ନାଚ ଗୀତ କୀର୍ତ୍ତନ। ଢେଙ୍କାନାଳରେ ଆୟୋଜିତ ସାରଥୀ ବାବାଙ୍କ ଏହି ସତ୍ସଙ୍ଗରେ ଜିଲ୍ଲାର ବିଭିନ୍ନ ସ୍ଥାନ ସମେତ ଭୁବନ, ଆଠଗଡ଼, ଅନୁଗୁଳ, କଟକ ଓ ପୁରୀରୁ ଶତାଧିକ ମହିଳା ଓ ପୁରୁଷ ସାରଥୀ ଭକ୍ତ ଆସି ଏକାଠି ହୋଇଥିଲେ। ସାରଥୀ ବାବା ହେଉଛନ୍ତି ଆମ ପାଇଁ ପ୍ରଭୁ ନାରାୟଣ। ଯିଏ ଯାହା କହିଲେ ବି ଆମର କିଛି ଫରକ ପଡ଼ିବନି। ଆମେ ପ୍ରଭୁ ସାରଥୀଙ୍କୁ ଯେମିତି ପୂଜା କରୁଥିଲୁ ଏବେ ସେମିତି ବି କରୁଛୁ। ଆଉ ଆଗକୁ ବି ଏହି ପୂଜା ଏମିତି ଚାଲୁ ରହିଥିବ ବୋଲି ତାଙ୍କର ଭକ୍ତମାନେ କହିଛନ୍ତି। ତା ସହିତ ସାରଥୀଙ୍କୁ ନେଇ ତାଙ୍କ ନାଁରେ ଯେଉଁ ଅପବାଦ ହେଉଛି ସେସବୁ ମିଥ୍ୟା ବୋଲି କହିଛନ୍ତି ଭକ୍ତ। ମୋ ନାଁ ମାନିନୀ ପାତ୍ର, ଘର ଢେଙ୍କାନାଳ, ଭୁବନ ବ୍ଲକ। ଧାମ୍ୟ ବାଣ ଏଠି ସତ୍ସଙ୍ଗ ହେଉଛି, ଘରୋଇ ସତ୍ସଙ୍ଗ। ଆଉ ଆମେ ଢେଙ୍କାନାଳରୁ ବହୁତ ଦୂରରୁ ଆସିଛୁ, କିନ୍ତୁ ମାନେ କି ସତ୍ସଙ୍ଗରୁ ଆସିଲେ ନା ସତ୍ସଙ୍ଗରେ କିଛି ଶିଖିବାକୁ ମିଳେ। ମାନେ କି ଆମେ ଛୁଆ ହେଇକି ବି ଛୁଆରୁ ବି ଆମେ ଯାଇଥିଲୁ ପ୍ରଭୁଙ୍କ କେନ୍ଦ୍ରାପଡ଼ା ସତ୍ସଙ୍ଗକୁ, ତ ସେଇଠି ବି କିଛି ଶିଖିବାକୁ ମିଳିଥିଲା। ଏତେ ମାନେ କି ମୁଁ ଛୁଆବେଳେ ଆଇଁଷ ଖାଇ ସେ ଘରେ ଛୁଆବେଳେ ମୁଁ ଆଇଁଷ ଛାଡ଼ି ଦେଇଥିଲି। ତ ମୋ ସାଙ୍ଗମାନେ ମୋତେ ଚ୍ୟାଲେଞ୍ଜ ଦେଇଥିଲେ କି ତୁ ଛାଡ଼ି ପାରିବୁନି, କିନ୍ତୁ ମୁଁ କହିଲି କି ମୁଁ ଛାଡ଼ିଦେବି। ତାପରେ ପ୍ରଭୁଙ୍କ ପାଖକୁ ଏମିତି ଆସିଲା ପରେ ତାପରେ ପ୍ରଭୁ ମାନେ କି ତାଙ୍କ କଥା ମୋ ସାଙ୍ଗମାନେ ଜାଣିଲା ପରେ ସେମିତି କୁହନ୍ତି ସାରଥୀ କିଏ ଏମିତି ଭଣ୍ଡଟା ଇଏ ସେ କୁହନ୍ତି, କିନ୍ତୁ ମୁଁ କୁହେ କି ସେ ମୋ ପାଇଁ ଭଗବାନ। ତମ ଭଣ୍ଡ କୁହ କି ଯାହା କୁହ, କାହିଁକିନା ଭଣ୍ଡ ତାକୁ କୁହାଯିବ ଯେଉଁମାନେ ଖରାପ କଥା କୁହନ୍ତି। ଆମର ଏତିକି ବି ବୁଦ୍ଧିଶୁଦ୍ଧି ଅଛି କି କିଏ ଭୁଲ କହୁଛି ଆଉ କିଏ ଠିକ୍ କହୁଛି, କିଛି ତ ଖରାପ କଥା କୁହନ୍ତିନି ସତ୍ସଙ୍ଗରେ, କିଛି ବି ଭୁଲ ବାଟ କାହାକୁ ଦେଖାନ୍ତିନି। ଲୋକମାନେ ତାଙ୍କ ଏରିଆରେ ସାରଥୀ ଯେମିତିକା ବି ଲୋକ ହଉ ଗୋଟେ ମଦୁଆଠୁ ମାନେ କି ଆମିଷ ଛଡ଼େଇ ଦେଇଥିଲା, ମଦ ବି ପିଇ ନଥିଲା ସେ ମରିବା ଯାଏ। ତ ମୁଁ ସେତିକି କହିବି କି ପ୍ରଭୁ ଯିଏ ଭଲ ସତ୍ର ମାନେ କି ବାଟ ଦେଖାଉଛି, ଯିଏ ସତ୍ର ରାସ୍ତା ଦେଖାଉଛି, ସିଏ କେମିତି ଭଣ୍ଡ ହୋଇପାରିବ। ओम श्रीमत् श्री श्री सारथी देवाय नमो। कलिरन चलित ठाकुर जुग अवतार भगवान श्रीमत् श्री श्री सारथी देव अभय पाद पद्म अनंत कोटि प्रणाम। मो ना सुकांत कवरनाथ शर्मा। मु आज्ञा 2010 मसीह प्रभु आश्रित। प्रभु प्रति आम अपार विश्वास आ भरोसा अच्छी, जो आज दिल्ली भाई बासभवन में खटो हाथ में सत्संग ब्राह्मण सत्संग होती। आम मैंने बहुत दूर दूरांतर आसीचु। आप देखिथे ढेंकानाल मो घर भी प्रभु लीला होता। आ प्रभु प्रति आम विश्वास अच्छी, विश्वास आगु केमती रहा जाके प्रभु प्रति आम विश्वास दुनिया लोक जहाँ कहतु से किसी कहार ना। गोटे कथा आमर अच्छी सब समस्यार समाधान प्रभु सारथी दीव नाम। सत्संग आसिले आप सब सत्य कथा जानीपारे। मो ना दिलीप कुमार प्रधान। आम प्रति मसरे आम ब्राह्मण सत्संग होची घरे प्रति मसरे होची। आम प्रभु को पूजा करी आसु करुचु आगु को करिवु। आमर पूजा पद्धति जमी प्रभु को पूजा करा जाए, नारायण को जमी पूजा करा जाए, आम सेमती सारथी होउछन आम नारायण। से स्वयं नारायण परम ब्रह्म सी। आम ताऊ पूजा करुचु करुथु आग को करि चलिबु। आमर सत्संग रे एटू प्राय आम आखपाखर लोक 300-400 ये आसिक उपस्थित रुहंती। सत्संग प्रति मासरे आम सत्संग करूँ। आमर आसती अनुगुल, जाजपुर, भुवन, कटक, आठगढ़, ये सब पुरी, ये सब एरिया आसती। आमर 3 घंटा धरी सत्संग हुए। प्रभु विषय आलोचना करा जाए। प्रभु सत्यटा को आम लोकलोचन को आणु। आ दुनिया जो मिथ्या अपवाद देला सेटा सत्य नुहे। आम प्रभु ही सत्य। लोक खाली शुणिक विश्वास कले किंतु आखिरे किसी देखी नांती। सेटा मिथ्या खाली अपवाद देले। प्रभु सब बेले ही प्रभु। मु बहुत विश्वास करे, अखंड विश्वास करे प्रभु को। ढेंकानाळରୁ ସୌମ୍ୟରଞ୍ଜନ ମହାନ୍ତିଙ୍କ ରିପୋର୍ଟ, ନାଗରାଜ ନ୍ୟୁଜ୍।